ཡ་ཇུ་ལེ། ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་མི་མང་ལྷན་རྒྱས་ལ་ཏེ་ནེ་ཡང་ཇུ་ལེ་ཞུས་ཏེ་ནང་ཏེ་ནེ་མདང་ང་ཏང་ཡང་བར་དོའི་འཛིན་གྲྭའི་ཡང་ང་ཏང་འཕྲོས་ཐུགས་ཏེ་ནང་ཏེ་ཀ་ནེ་ཡང་ཞུས་ན་ད་དེ་རིང་ཏེ་ནེ་ང་ཏང་ད་ཅི་ཞུ་ཅེན་ཟེར་ན་འོ་ད་འཆི་བ་འོད་གསལ་གྱི་བར་དོ་ཞུ་ན་ཡ་ཆོས་ཉིད་འོད་གསལ་གྱི་བར་དོ་ཞུ་ཁན་བོ་ད་ང་ཏང་ཨིན་ནོག་ཧ་ལེ། ད་ཆོས་ཉིད་གསུམ་པ་གསུམ་པའོ་ཏེ་ནེ་ཆོས་ཉིད་འོད་གསལ་གྱི་བར་དོ་ཞུ་ནོག། ད་ཆོས་ཉིད་འོད་གསལ་གྱི་བར་དོ་ཞུ་ཁན་བོ་ད་ཏེའོ་ཞུས་སང་ང་ལ་ད་ང་ཏང་ཡང་ཙ་པིག་ཞིག་མདང་ཡང་ཙ་པིག་བསྐྱར་གསོ་ཙ་པིག་ཞིག་མཛད་ན་འོ་ད་ཅི་ཨིན་ཀྱག་ཞུ་ན། འོ་ད་མདང་ང་ཏང་ཅི་ཡོད་ཞུ་ན་དང་པོ་བྱང་སེམས་དཀར་དམར་ཞུས་ཏེ་ཐིམ་རིམ་ཟ་ནེ་ཧ་ལ་ལེ། ད་བྱང་སེམས་དཀར་དམར་ཞུས་ཏེ་ཕ་ལ་ཐོབ་པའི་ཁམས་དཀར་པོ་མ་ལ་ཐོབ་པའི་ཏེ་ནེ་ཁམས་དམར་པོ། འོ་ད་ཏེའོ་དང་མཉམ་པོ་ཏེ་ནེ་ང་ཏང་རླུང་ཡེ་ཤེས་ཀྱི་རླུང་ད་ཏེ་ནེ་ཀའོ་ཏེ་ནེ་སྐལ་པ་ལས་ཀྱི་རླུང་ཏེ་ད་མཇུག་མ་ཐ་མ་ཐ་མ་འོ་ནོག་པ། འོ་ད་འོ་ཏེ་གསུམ་ཆབ་ང་ཏང་འཛོམས་ཟ་ནེ་ཏེ་ནེ་ཕ་ལ་ཐོབ་པའི་ཁམས་དཀར་པོ་ང་ཏང་ཀླད་པའི་དུང་ཁང་ནེ་ཏེ་ནེ་ཨ་ཡི་རྣམ་པ་ཅན་ཨ་ཡི་ཏེ་ནེ་གཟུགས་སུ་ཡོད་ཁན་ཅིག་ཏེ་ནེ་ང་ཏང་ཀླད་པའི་ནང་ནེ་ཀླད་པའི་དུང་ཁང་ནེ་ཐུར་ལ་བབས་ཏེ་ད་སྙིང་གའི་ཀ་ལུས་ཧ་ལ་ལེ། ཏེ་ནེ་མ་ལ་ཐོབ་པའི་ཏེ་ནེ་བྱང་སེམས་དམར་པོ་ཞུས་ཏེ་བྱང་སེམས་དམར་མོ་ཏེ་ནེ་ལྟེ་བ་ཡོད་ཀྱག། ཀ་བ་ཏེ་ནེ་ང་ཏང་ཧང་ཟེར་ཏེ་ཏེ་ནེ་ཧ་གོ་ལོག་ཧ་ཀ་ཏེ་ནེ་མ་ཀོར་ཡོད་ཁན་རྣམ་པ་ཅན་ཅིག་ལྟེ་བ་ནེ་གྱེན་ལ་ཚུད་དེ་ཏེ་ནེ་ཡང་སྙིང་གའི་ཀ་ད་རུང་གཉིས་ཀ་ཙ་པིག་མ་འཛོམས་མ་ཏེ་སྙིང་གའི་ཁ་ཏང་ད་ལུས་པ་སང་འོ་ད་ཏེ་ཀ་ཏེ་ནེ་སྐལ་པ་ལས་ཀྱི་རླུང་ད་ང་ཏང་ཏེ་ནེ་ད་རེས་ད་མཇུག་མའི་ཐ་མའི་ཐ་མའི་རླུང་ཏེ་ནེ་ད་ཏེ་ཟ་ནེ་ཕ་ལ་ཐོབ་པའི་ཁམས་དཀར་པོ་ཟ་ནེ་ང་ཏང་དཀར་ལམ་པ་ཞུ་ཁན་ནི་སྣང་བ་ཞིག་ཤར་ར་ནོག་ཧ་ལ་ལེ། ཀའོ་ཏེ་ནེ་པ་ང་ཏང་ནམ་མཁའ་མ་ནེ་ཏེ་ནེ་སྟོན་གྱི་ནམ་མཁའ་ཟེར་ཏེ་ཏེ་ནང་ནང་ཏེ་ནེ་མ་ནེ་པ་ཧ་དག་པ་ཏེ་ནེ་ཟླ་བ་ཤར་བ་ལྟ་བུ་ཞིག། ཏེ་ནེ་མ་ལ་ཐོབ་པའི་ཁམས་དཀར་པོ་བོ་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ནེ་པ་ཏེ་ནེ་ནམ་མཁའ་ཧ་དག་པ་ལ་ཉི་མའི་ཟེར་དམར་པོ་ཙོགས་ཤིག་ཧ་ལ་ལེ། འོ་ད་ཏེ་དང་མཉམ་པོ་དམར་ལམ་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་ད་ཅི་ཡོད་ཀྱག་ཟེར་ན་འོ་ད་འོ་ཏེ་རླུང་ཀའོ་ཏེ་ནེ་སྐལ་པ་ལས་ཀྱི་རླུང་ཞུ་ན་འོ་ཏེ་ཏེ་ནེ་རླུང་ཏེ་ཀ་རུ་ཀ་རུ་ང་ཏང་ཐིམ་སྲིད་ཀྱག་ཟེར་ན་ཏེ་ནེ་ང་ཏང་ཨ་བ་དྷུ་ཏི་ཧ་ལ་ལེ། ཏེ་ནེ་ང་ཏང་ད་དག་ས་སྙིང་གའི་ཀ་ཏེ་ནེ་དབུ་མའི་ཅིག་ཨ་བ་དྷུ་ཏི་ཡ་ཐིམ་ཟ་ནེ་ཏེ་ནེ་ང་ཏང་སྲོད་ལ་ད་ང་ཏང་བདེན་པའི་ཏེ་ནེ་མུན་ཆུ་རུབ་ཟ་ནེ་པ་ནག་ཐིམ་ཙོགས་ཤིག་ཡོང་བ་མེད་ར། འོ་ཏེ་ཙོགས་གསུམ་ཀ་འཛོམས་མ་ཅིག་ནང་འོ་ད་ཏེ་ནེ་ཏེ་ཀ་ནེ་ང་ཏང་ཅབ་བྱང་སེམས་དཀར་དམར་གཉིས་ཀ་དང་འི་གསུམ་ཅབ་འཛོམས་མ་ཅིག་ན་ཏེ་ནེ་ཀྲིག་ཟེར་ཏེ་ན་ང་ཏང་ད་ཕྱི་དབུགས་པོ་ང་ཏང་ཆད་དེ་ཀྱག། འོ་ད་ཏེའོ་ཆད་དེ་ཏེ་ནེ་རེ་ཞིག་ང་ཏང་ད་ཞག་གསུམ་དང་ཕེད་གསུམ་ཚུགས་པ་ཏེ་ནེ་ང་ཏང་ད་ངོ་མ་རྟོགས་ས་ལུས་སེད་མོལ་འདུག་པ། ད་ཀའོ་ང་ཏང་ཏེ་ནེ་གསོན་པོའི་དུས་སུ་སྒོམ་ཉམས་ལེན་མེད་ཁན། ཏེ་ནེ་ང་ཏང་ད་མི་ང་ཏང་ཙོགས་ཕལ་པ་ཚང་མ་ཧ་ལ་ལེ། འོ་ཏེ་ནེ་ད་ཏེ་ཀ་ནེ་ཏེ་ནེ་ང་ཏང་སྐྱེས་བུ་དམ་པ་དང་ཏེ་ནེ་པད་སྒོམ་ཉམས་ལེན་ཡོད་ཁན་བོ་ཚང་མ་ཏེ་ནེ་ཐུགས་དམ་མ་བཞུགས་མོལ་ཏེ་ཏེ་ནེ་ཁོ་ཞག་གཅིག་ཞག་གཉིས་ཞག་གསུམ་ཏེ་ནེ་ང་ཏང་བདུན་ཞག་གཅིག་ཏེ་ནེ་ཟླ་རེ་རེའང་དམ་བཞུགས་ཁན་ཙོགས་སེ་ཚོད་ཧ་ལ་ལེ། འོ་ཟུག་ག་ཐུགས་དམ་མ་ན་ཏེ་ཟུག་ག་བཞུགས་སེ་ཀྱག་ཞུ་ཡ་ནོག། འོ་ད་ཐུགས་དམ་མ་ན་བཞུགས་ཟེར་ན་འོ་ད་འོ་ཏེ་དུས་པའི་ན་ཏེ་ནེ་ང་ཏང་འོད་གསལ་ལ་ཅབ་ལེབ་བ་ཅིག་ན་འོ་ད་འོད་གསལ་བོ་ན་དག་ས་ང་ཏང་ཆོས་ཉིད་འོད་གསལ་ལ་ཅབ་ལེབ་བ་ཅིག་ན་འོ་ད་འོ་ཏེ་ན་ཏེ་ནེ་ང་ཏང་ཐུགས་དམ་མ་བཞུགས་སེ་ཀྱག་མོལ་འདུག་པ་ལེ། འོ་ད་ཏེ་ཟ་ནེ་ཏེ་ནེ་ང་ཏང་དག་ས་འོ་ཏེ་འཆི་བ་འོད་གསལ་གྱི་བར་དོ་ཞུ་ཁན་བོ་ད་འཆི་བ་འོད་གསལ་བོ་ང་ཏང་ལུང་མ་བསྟན་ཨིན་མོལ་འདུག་པ། ལུང་མ་བསྟན་ཞུ་ཅེས་དོན་དག་པོ་ཅི་ཞུ་ཀྱག་ཟེར་ན་དགེ་བའང་མེན་ཁན་ཅིག་མི་དགེ་བའང་མེན་ཁན་ཅིག་ཞུ་ནོག། ལུང་མ་བསྟན་ཟེར་ན་དགེ་བའང་ཏེ་ནེ་བཟང་པོའི་ཆའང་མེན་ངན་པའི་ཆའང་མེན་ཁན་ཏེ་གཞུང་པའི་ནང་ལུས་སེད་ཀྱག་ད་ལེ། ཨིན་ནེ་ཏེ་ནེ་སངས་རྒྱས་ཀྱི་གོ་འཕང་མཆོག་འང་ད་རུང་མ་ཆ། ཨིན་ནེ་དམྱལ་བ་མཆོག་འང་མ་ཆ། ཏེ་གཞུང་པའི་ནང་ཏེ་ཟུག་ཤིག་ལུས་ས་ནོག་མོལ་ཏེ་ནོག། འོ་ད་འོ་ཏེ་ཟ་ནེ་ཏེ་ནེ་ང་ཏང་ཅི་ཅོས་ཟེར་ན་འཆི་བ་འོད་གསལ་ལས་ཏེ་ནེ་ངོ་མ་འཕྲོད་ཧ་ལ་ལེ། གལ་ཏེ་ང་ཏང་འོད་གསལ་ཨིན་པ་ལ་ངོ་མ་འཕྲོད་ན་ཏེ་ནེ་ཡང་ང་ཏང་འཁོར་བ་འཁྱམས་ཆེད་ཀྱག་ཡང་ལེ། ངོ་མ་ད་ཏེ་བས་ན་ངོ་ རྒྱལ་ལ་བཅོས་ཏེ་མ་འཕྲོད་ན་ཡང་ངོ་འཕྲོད་མཁན་ཀུན་ཏེ་ནེ་མ་ནེ་དག་ཞིང་ཙོགས་དང་ཏེ་ནེ་མ་ནེ་ང་ཏང་ད་ལྟོས་བཟོ་ནོག་ཧ་ལ་ལེ། དཔེར་ན་ང་ཏང་བར་དོའི་རྣམ་ཤེས་པོ་ཧ་ལ་རྣམ་ཤེས་ཏེ་ནེ་བར་དོ་ཨ་ཏེ་ནེ་བར་དོའི་ཕྱོགས་ཨ་ཏེ་ནེ་ཁ་མ་སྤོ་ཨ་ཧ་ལ་ཏེ་ནེ་ང་ཏང་ཉིན་ཞག་གསུམ་ཙོགས་ཤིག་ཏེ་ནེ་ཏེ་ཟུག་ག་ཉིན་ཞག་གསུམ་ནང་ཐལ་ཞིག་ཙོགས་ཤིག་ཏེ་ནེ་ང་ཏང་འོ་ཏེ་འཆི་བ་འོད་གསལ་ལི་ནང་ང་བཞུགས་སེད་མོལ་ལ་ནོག་ལེ། སྐྱོད་ཚ་ལེ། འོ་ད་ཏེ་དུས་སུ་ཏེ་ནེ་བདེན་པའི་ད་པ་སྒོམ་ཉམས་ལེན་དང་སེམས་ཁྲིད་ཞུས་མཁན་ད་ལེ། ཧ་ལ་ལེ། ང་ཏང་ད་བདེན་པའི་ཙམ་ཞིག་གི་ཏེ་ནེ་ང་ཏང་སེམས་མི་ཐོག་ནེ་སེམས་མི་ཁེ་ཏོག་ག་ཏེ་ནེ་སེམས་ཁྲིད་ཞུས་ཏེ་སེམས་མ་ངོ་འཕྲོད་མཁན་ཏེ་ནེ་སེམས་མ་བརྟག་དཔྱད་མཛད་དེ་ཏེ་ནེ་ང་ཏང་སེམས་པོ་ཅི་ཨིན་སེམས་མི་རང་བཞིན་ངོ་འཕྲོད་མཁན་གུན་ཏེ་ནེ་ང་ཏང་ད་ཏེ་བླ་མ་རྟོགས་པ་མཐོན་པོ་གུན་ཏེ་ནེ་ང་ཏང་ཐབས་ཏེ་ནེ་བསྐྱེད་པའི་རིམ་པ་ཞུ་ནོག་ལེ། བསྐྱེད་རིམ་ཞུས་ཏེ་ཐབས་བསྐྱེད་པའི་རིམ་པ་དང་ཏེ་ནེ་ང་ཏང་ཤེས་རབ་རྫོགས་རིམ་གྱི་རྫོགས་རིམ་མི་རྫོགས་པའི་རིམ་པ་ཟེར་ཏེ་རྫོགས་རིམ་དང་ཏེ་ནེ་ང་ཏང་ཅི་ཟེར་རོག་ཟེར་ན་ཐབས་ཏེ་ནེ་བསྐྱེད་རིམ་དང་ཏེ་ནེ་ཤེས་རབ་པོ་རྫོགས་རིམ་ཞུ་མཁན་པོ་ཏེ་ཟུག་ང་ཏང་གསུང་ཅེས་ཡོད་ཀྱག། སྐྱོད་པ་སང་ད་ཏེའོ་ཙོགས་པོ་སུ་གུན་བཞུགས་སེད་ཀྱག་ཟེར་ན་ཏེ་ནེ་ང་ཏང་གོ་མྱོང་རྟོགས་པ་ཟེར་ཏེ་ཏེ་ནེ་གོ་བ་དང་མྱོང་བ་རྟོགས་པ་གསུམ་ལྡན་མཁན་ནི་ཧ་ལ། དཔེར་ན་གོ་བ་ཟེར་ན་ཏེ་ནེ་ང་ཏང་བླ་མ་མཚན་ལྡན་ནེ་ཏེ་ནེ་ང་ཏང་གསུང་མང་པོ་ཞིག་ཞུས་ཏེ་ཏེའོ་ང་ཏང་སེམས་མི་ཁེ་ཏོག་ག་ཧ་གོ་ཏེ་ཡོད་མཁན་ཧ་ལ། གཞན་མ་ནེ་ཏེ་ནེ་ང་ཏང་སེམས་ཁྲིད་ཞུས་ཏེ་སེམས་མི་ཁེ་ཏོག་ག་ཧ་གོ་མཁན་ཅིག་ཧ་གོ་སྟེ་སྟིང་ནེ་ཏེ་ཀ་ནེ་མྱོང་བ་ད་རང་ཐུགས་ཉམས་བཞེས་མཛད་དེ་ཅི་མྱོང་བ་ཡོང་བ་རག་ཧ་ལ། ཏེ་ཀ་ནེ་ང་ཏང་མྱོང་བ་སྐྱེས་ཏེ་སྟིང་ནེ་འོ་ད་སེམས་སི་ནང་ང་ཏང་མྱོང་བ་ཅིག་སྐྱེ་དགོས་པ། མྱོང་བ་སྐྱེས་ཏེ་ནང་ཏེ་ནེ་ཏེ་ཀ་ནེ་ད་ཉམས་ལེན་མཛད་དེ་ཏེ་བ་མྱོང་བ་སྐྱེན་སྐྱེན་གྱི་ནང་ཏེ་ནེ་བན་ཆ་ཅི་ཏོང་ང་ཏང་རྟོགས་ཤེས་ཡོང་བ་ཀྱག་པ་ལེ་ཧ་ལ་ལེ། རྟོགས་པ་འཁྲུངས་ཤེས་ཡོད་ཀྱག་པ། འོ་ཏེ་ཙོགས་ཀུན་ཏེ་ནེ་ང་ཏང་དག་ས་ད་ཅི་ཞུ་ནོག་ཟེར་ན་གོ་མྱོང་རྟོགས་གསུམ་ཅན་ནི་ཏེ་ནེ་ཚད་དང་ལྡན་མཁན་ནི་ཏེ་ནེ་ང་ཏང་སྐྱེས་བུ་དམ་པ་ཚང་མ་འོ་ད་ཏེ་ནེ་ཏེ་དུས་ལ་ཏེ་ནེ་ང་ཏང་དག་ས་སྐུ་གསུམ་ལམ་ཁྱེར་ཞུ་མཁན་ཅིག་གསུང་ང་མཛད་ད་ནོག། ད་སྐུ་གསུམ་ལམ་ཁྱེར་སྐུ་གསུམ་པོ་ལམ་མ་ཁྱེར་ར་མཛད་ཅེས་ཅི་ཡོད་ན་དཔེར་ན་ཀ་ཟུག་ཤེས་ཞུ་ཀྱག་ཟེར་ན་མདོར་ན་ཏེ་ནེ་འཆི་བ་ཆོས་སྐུའི་ལམ་ཁྱེར་ཞུ་ཡ་ནོག་ལེ། ཏེ་ནེ་བར་དོ་ལོངས་སྐུའི་ལམ་ཁྱེར་ཟེར་ནོག་ལེ། སྐྱེ་བ་སྤྲུལ་སྐུའི་ལམ་ཁྱེར་ཟེར་ནོག་ལེ། འོ་ཏེ་འོན་ཏེ་ནེ་རང་ངི་ཉམས་ལེན་གྱི་བློའི་ཀ་པ་གདེངས་ལ་བཀལ་ཏེ་ཏེ་ནེ་ང་ཏང་ཆོས་ལོངས་སྤྲུལ་གསུམ་ཏེ་ནེ་སྐུའི་ཏེ་ནེ་ཞིང་དུ་ཏེ་ཟུག་པ་གྲོལ་སྐྱོད་མཁན་ནང་ཡོད་ད་ནོག་མོལ་ནོག། ཏེ་བོ་ནམ་ཨིན་ནོག་ཟེར་ན་འོ་ད་དག་ས་ང་ཏང་འཆི་བ་འོད་གསལ་ལི་དག་ས་ང་ཏང་ཆོས་ཉིད་འོད་གསལ་གྱི་བར་དོའི་ནང་ནོག། ད་ལེ་འཆི་བ་འོད་གསལ་གྱི་འོ་ཏེ་ནང་ད་ཨིན་ནོག། ཏེ་ད་ཏེ་ཀ་ནེ་ཏེ་ནེ་མ་གྲོལ་མཁན་པོ་ཚང་མ་ད་ཅི་ཡོད་ཀྱག་ཟེར་ན་འོ་ད་ཏེ་ནེ་ང་ཏང་མ་གྲོལ་ལ་ཅིག་ནང་ད་ཨི་བོའི་ནང་ང་བདེན་པའི་ད་མ་ནེ་ཧ་ལས་ཤེས་སེ་ང་ཏང་མ་ནེ་མང་པོ་ཞུ་གི་ཡོད་ཏེ་ནོག་ཧ་ལ་ལེ། ད་དཔུང་པ་ཏེ་ནེ་སྐུ་དཔུང་པ་དཔུང་པ་ལ་ཐིམ་པ་ཞུ་མཁན་དུ་མ་མང་པོ་ཞུ་ཀྱག། ད་ཏེ་ཚང་མ་ང་ཏང་མ་ནེ་ཞུས་ཏེ་ཉན་ཅེས་ཤིག་ཡང་མི་རུག། ཏེ་ནེ་ཞུ་ཅེས་སེ་ཏེ་ནེ་མ་ནེ་ང་ཏང་གོ་བ་ཙོགས་པོ་མ་ནེ་བདེན་པའི་ཉམས་ལེན་ཐོག་ག་པ་སྐྱལ་ལ་མཛད་དེ། ཏེ་ནེ་ང་ཏང་མ་ནེ་ཕྱག་དཔེ་གཟིགས་མཁན་གུན་ནང་ད་ཕྱག་དཔེ་གཅིག་པོ་ཤེས་ཏེ་འགྲིག་ཏིག་མེ་ནོག་ལེ། ཏེ་ནེ་བདེན་པའི་དབང་ལུང་ཁྲིད་གསུམ་ཞུས་ཏེ་ཏེ་ནེ་ཏེ་ཉམས་མྱོང་ངི་ཁྱོག་ག་རང་སེམས་མི་ཉམས་མྱོང་ངི་ཐོག་ག་བཀལ་ཏེ་ཏེ་ནེ་ང་ཏང་ཧ་གོ་ཏེ་མ་གཏོགས་མ་ནེ་ཞུ་ཤེས་མ་དཀགས་པོ་ཡོད་ཀྱག་ཧ་ལ། ད་དག་ས་ང་ཏང་ཡུ་འོ་ཏེ་ཆོས་ཉིད་འོད་གསལ་གྱི་བར་དོ་ནེ་གྲོལ་ཅེས་པོ་ཨིན་ན་ཡང་ད་ཨི་བོའི་ནང་ཏེ་འོ་ནོག་ལེ། འོ་ད་ཆོས་ཉིད་འོད་གསལ་ལི་བར་དོ་ང་ཏང་མི་ཕལ་པ་ང་ཏང་ལ་ང་ལོང་ངེ་མ་ནེ་ཆོས་ཡང་ཡོད། ཏེ་ནེ་དགེ་བའང་ཙོགས་ཅིག་ཡོད། ཆོས་སང་འདྲ་ས་འདྲེ་སེ་ཚང་མ་འོ་ཏེ་ཆོས་ཉིད་འོད་གསལ་ལི་བར་དོའི་ནང་ངོ་མ་འཕྲོད་ད། དག་ས་ང་ཏང་སྐུ་གསུམ་ལམ་ཁྱེར་ད་དབང་བོ་ར་ཛ་དང་ལྡན་པའི་ཏེ་ནེ་མ་ནེ་ང་ཏང་དག་ས་ད་ཏེ་ཆོས་ཉིད་འོད་གསལ་ལི་བར་དོའི་ཀ་ནེ་ང་ཏང་ཅབ་ཅིག་ག་ཆ་ཅིག་ནང་ད་ཏེ་འོ་ཏེ་འོན་ལ་ཏེ་ནེ་ཏེ་ཀ་ནེ་བ་ང་ཏང་བསམ་གཏན་གྱི་ཞག་དང་པོ་ཟེར་མཁན་པོ་རྩི་ཡ་མཛད་དེ་ཀྱག། འོ་ད་འོ་ཏེ་བསམ་གཏན་གྱི་ཞག་དང་པོ་བོ་ཏེ་ནེ་ང་ཏང་ཆོས་ཉིད་འོད་གསལ་ལི་བར་དོའི་ནང་ཏེ་ནེ་ཏེ་དུས་སུ་ཏེ་ནེ་རྣམ་སྨིན་ནི་ཏེ་ནེ་ལུས་ཏེ་ནེ་ང་ཏང་ཤ་དང་ཁྲག་དང་ཕུང་པོ་མ་ནེ་མེད་ཀྱག་ཧ་ལ་ལེ། མེད་པ་སང་མ་ནེ་ང་ཏང་ཏེ་ཡོད་མེད་ཀྱག་པ་ཁོ་བར་དོ་ཡིད་ལུས་ཨིན་ནོག་པ། མེད་པ་སང་ཏེ་ནེ་ཏེ་དུས་སུ་ཏེ་ནེ་ང་ཏང་ད་ཅི་ཡོད་ཀྱག་ཟེར་ན་འོ་ད་བདེན་པའི་ཞག་དང་པོ་ཙོགས་པོ་ད་ང་ཏང་ཨི་ཟུག་ག་ཆད་ཀྱག་ལེ། ཆོས་ཉིད་འོད་གསལ་བར་དོའི་ནང་ངོ་མ་འཕྲོད་ད་ཅིག་ནང་ད་ཏེ་ནེ་ང་ཏང་དག་ས་ཐུགས་དམ་མ་བཞུགས་མཁན་གུན་ཏེ་ནེ་ང་ཏང་ དེ་ནི་ང་ཏང་ད་གོ་བ་དང་མྱོང་བ་རྟོགས་པ་མེད་མཁན་ཀུན་ཧ་ལ་ལེ། འོ་དེ་ཀུན་དེ་ནི་ང་ཏང་ཅི་ཡོད་ཀྱག་ཟེར་ན་ད་ང་ཏང་ཞུ་ཅེས་དོན་དག་པོ་ད་ང་ཏང་ཙོགས་མ་ནི་མི་ཕལ་པ་གང་ཟག་ཀུན་འོ་ད་དེ་དུས་སུ་དེ་ནི་ཅབ་འཆི་བ་འོད་གསལ་ལི་བར་དོའི་ཀ་ནི་ཅབ་སངས་ས་ཅིག་ན་ཁོང་ལ་དང་པོ་ཆོས་ཉིད་འོད་གསལ་གྱི་བར་དོ་ཅབ་ཆ་དེ་ཀྱག། ཆོས་ཉིད་འོད་གསལ་ལི་བར་དོ་ཅབ་ཆ་ད་ཅིག་ན་འོ་དེ་བར་དོའི་ནང་དེ་ནི་ང་ཏང་རྣམ་སྨིན་ནི་དེ་ནི་ལུས་དང་ཁྲག་དང་དེ་ནི་ཕུང་པོ་དེ་ཟུག་མེད་པ་སང་དེ་ནི་ཞི་བའི་ལྷ་42ཟེར་ནོག་ད་ལེ་42ཟེར་ཅེན་པ་ཟོ། དེ་ནི་དེ་ཚང་མ་དེ་ནི་རང་གི་སྙིང་ཁ་ནོག་པ་ལེ། མདང་གི་སྙིང་ཁ་ཆོས་ཀྱི་འཁོར་ལོ་ཟེར་ཏེ་ཨ་ལ་སྙིང་ཁ་ཆོས་ཀྱི་འཁོར་ལོ་དེ་ནི་མགྲིན་པ་ལོངས་སྤྱོད་ཀྱི་འཁོར་ལོ་ཟེར་ད་དེ་ཟུག་ག་ང་ཏང་སྤྱི་བོ་བདེ་ཆེན་གྱི་འཁོར་ལོ་ཟེར་ཏེ་ད་འོ་ཟུག་ག་ཞུ་ཅེས་ཡོད་ཀྱག། ད་དེ་ཚང་མ་ང་ཏང་ཨི་ཀ་མང་པོ་མི་ཞུ་ཧ་ལ། སྙིང་ཁ་དེ་ནི་ཆོས་ཀྱི་འཁོར་ལོ་ཡང་ནི་བིང་ཡང་མཛད་དེ་དེ་ནི་མདུན་ནི་ནམ་མཁའ་འཇའ་འོད་སྣ་ལྔའི་དཀྱིལ་ལ། དེ་ནི་ཞི་བའི་རྒྱན་ཆ་དང་དེ་ནི་ཆ་ལུགས་ཨ་ལ་ད་དེ་ནི་སྐུ་བ་དེ་ནི་པ་ང་ཏང་ན་བཟའ་དང་དེ་ནི་ཆ་ལུགས་ཚང་མ་ཁྲ་ལམ་མེ་དེ་ནི་འོད་ཟེར་དེ་བང་གསལ་པོ་ཨ་ལ་ལེ་གསལ་པོ། ད་དེ་བའི་ནང་གསལ་པོའི་ནང་ནང་དེ་ནི་ང་ཏང་མ་ནི་སྒྲ་དང་བཅས་པ་དེ་ནི་པ་ང་ཏང་དེ་ནང་ད་སྒྲ་ཟེར་ན་ང་ཏང་ཀུ་ཅོ་དང་བཅས་པ་དེ་ནི་རང་དེ་ནི་ང་ཏང་བསུས་ཏེ་ཡོང་བ་མོལ་འདུག་པ། ད་དེ་དུས་སུ་ད་དེ་ནམ་ཡོད་ཀྱག་ཟེར་ན་འོ་ད་ཆོས་ཉིད་འོད་གསལ་གྱི་བར་དོའི་ནང་ཡོང་བ་མོལ་ལ་རོ་སྐྱོ་ཚ་ལེ། ད་དེ་བའི་ནང་ང་ཕི་ལོག་གི་དེ་ནི་ང་ཏང་ཕུང་པོ་དང་ཁམས་ཟ་ལ་ལེ། ཕི་ལོག་གི་དེ་ནི་ཕུང་པོ་ལྔ་དང་ཁམས་ལྔ། དེ་ནི་སྐྱེ་མཆེད་ཀུན་ལ་སྐྱེ་མཆེད་ཀུན་དེ་ནི་ང་ཏང་ད་དེ་ཟ་ནི་ཅི་ཡོད་ཀྱག་ཟེར་ན་ད་ང་ཏང་མ་སྤངས་ཡ་ནོག་པ་ལེ། མ་སྤངས་ཟེར་ན་དེ་མ་དག་ག་ཡོད་ཀྱག་པ། མ་དག་མཁན་པའི་བཞག་སྟེ་དེ་ནི་མ་དག་པའི་གནས་ཡིན་པ་སང་། འོ་དེ་མ་དག་མཁན་པའི་བཞག་སྟེ་དག་ས་ང་ཏང་ཕྱི་ཡི་དེ་ནི་ཕི་ལོག་གི་ཕུང་པོ་ལྔ་དང་དེ་ནི་ང་ཏང་ཁམས་ལྔ་ཟེར་ཙོགས་དེ་ནི་སྐྱེ་མཆེད་ཚང་མ་ཁོ་དག་མ་དག་མཁན་པའི་བཞག་སྟེ་དེ་ང་ཏང་མ་དག་པའི་གནས་ཡིན་མཁན་པའི་བཞག་སྟེ་དེ་ནི་རང་ངི་མ་ནི་ཡིན་རྒྱུ་རང་ངི་རང་མདངས་ཡིན་ཀྱག་པ། རང་ང་དེའོ་ཕྱི་ཤར་ཏེ་ཡོང་ཀྱག་པ། ད་དེའོ་ཡང་ཕི་ལོག་ནས་ང་ཏང་བཙལ་བཏང་ཅིག་ན་འོ་ད་དེ་ཞི་བའི་ལྷ་ཡིན་ནང་ཁྲོའི་ལྷ་ཡིན་ཙང་རང་བཞིན་གྱིས་གྲུབ་པ་མེད་མོལ་ལ་ནོག། དེ་ནི་རང་ངི་སྣང་བ་རང་ང་ཤར་ཏེ་མོལ་འདུག་ག་ལེ། དེ་རང་ངོར་ཧ་ལ་རང་ངོར་དེ་ནི་ཤར་པ་སང་དེ་ནི་དེ་ཀུན་ནི་ངོ་བོའང་དེ་ནི་ཞི་བའི་ལྷ་ཚོགས། ཞི་བའི་ལྷ་ཚོགས་པོ་ཚང་མ་ང་ཏང་ཅི་བྱེད་ཀྱག་ཟེར་ན་ཞི་བའི་ལྷ་ཚོགས་དང་དེ་ནི་ནང་ངི་ཉོན་མོངས་པ་ཡོད་ཀྱག་ཧ་ལ། ད་ང་ཏང་ད་རེ་འདོད་ཆགས་ཞེ་སྡང་ང་རྒྱལ་ཁོང་ཁྲོ་ཉོན་མོངས་པ་ཧ་ལ། ཉོན་མོངས་དེ་ནི་ང་ཏང་ཉོན་མོངས་སི་ཚོགས་ཐམས་ཅད་མི་དེ་བ་ང་ཏང་མ་སྤངས་མཁན་ནི་ང་ཏང་རང་ངི་སེམས་མི་རྒྱུད་ནི་མ་སྤངས་མཁན་པའི་བཞག་སྟེ་དེ་ནི་ངོ་བོ་ཚང་མ་ཁྲོའི་ལྷ་ཚང་མ་ཤར་སྐྱོད་དེ་ཀྱག། དེ་ནི་འོ་ད་ཕྱིའི་དེ་ནི་དག་ས་ང་ཏང་ཞི་བའི་ལྷ་ཚང་ཕྱིའི་དེ་ནི་ང་ཏང་དེ་ནི་ཕུང་པོ་དང་ཁམས་དང་སྐྱེ་མཆེད་པོ་ཚང་མ་མ་དག་པའི་གནས་ང་ཏང་ལས་པོ་དག་སྟེ་མེད་པ་དེ་ངོ་ཞི་བའི་ལྷ་ཚོགས་པོ་ང་ཏང་འཆར་ཡོང་ངད་ཀྱག། འོ་ད་ནང་གི་ཉོན་མོངས་པ་ནང་ང་ཏང་རྟོག་ཚོགས་ཚང་མ་དེ་ནི་མ་སྤངས་པའི་གནས་ཡིན་པ་སང་ངོ་བོ་ཚོགས་པོ་དེ་ནི་ཁྲོའི་ལྷ་ཚོགས་པོ་ང་ཏང་ཤར་ཡོང་ངད་ཀྱག། དག་ས་ང་ཏང་བར་དོ་ཐོས་གྲོལ་དེ་ནི་བག་ཆགས་རང་གྲོལ་ལི་ནང་ང་དེ་གསུང་ང་མཛད་དེ་མེད་ཀྱག་པ་ལེ། ཞི་བའི་ལྷ་ཚོགས་སྙིང་གའི་ནང་ནས་ཐོན་མོལ་ཏེ་ལེ། མདུན་གྱི་མཁའ་ལ་ནམ་མཁར་གང་བར་འཆར་མོལ་ཏེ། རྒྱན་དང་ཆ་ལུགས་གཙོ་འཁོར་གྲངས་མེད་པ། འཇའ་འོད་ཀློང་ན་གསལ་སྟོང་འོད་ལྔའི་སྐུ་མོལ་ཏེ་ལེ། ཡེ་ཤེས་ལྔ་ཡི་འོད་ལམ་ཟེར་ཐག་འཚེར་ཏེ་ཏེ། ལྔ་ལྡན་ཐིག་ལེ་སྒྲ་འོད་ཟེར་དུ་འཕྲོས། གསལ་འཚེར་དེ་ནི་ལྷུན་སྡུག་མདངས་ལྡན་དེ་ནི་རང་སྒྲ་བཅས་ཏེ་བདག་གི་སྙིང་ཁར་ཟུག་པའི་ཚུལ་དུ་འཆར་མོལ་ཏེ། འོ་ད་རང་ཨི་ཟུག་ག་ཡིན་ན་རང་སྙིང་ཁ་དེ་ནི་ཟུག་ཀ་ནི་ཚུལ་ཙོགས་དེ་ཚང་མ་ང་ཏང་ཤར་ཏེ་ཡོང་ཀྱག་མོལ་ལ་ནོག། སྐྱོད་པ་སང་ད་ཨི་བོ་ནང་དེ་ནི་ཕྱི་ནི་ད་ང་ཏང་ཟེར་ན་ཨི་ཚང་མ་ད་དག་ས་ང་ཏང་ད་དེ་ལྷ་ཀུན་དང་འོ་དེ་དེ་ནི་ང་ཏང་ཞི་བའི་ལྷ་དང་དེ་ནི་ཁྲོའི་ལྷ་ཚང་མ་དེ་ནི་ང་ཏང་ཀུན་དེ་ནི་ནམ་ས་རེད་ཀྱག་ན་བསམ་གཏན་གྱི་ཞག་དང་པོ་ཧ་ལ་རེ། འོ་དེ་ནི་ང་ཏང་ཕྱིའི་འབྱུང་བ་ཙོགས་པོ་དེ་ནི་ནམ་མཁའི་ཁམས། ད་ཕྱིའི་འབྱུང་བ་ད་རེ་རེ་ཡིན་ནོག་ལེ། ཕི་ལོག་གི་འབྱུང་བ་ནམ་མཁའི་ཁམས་ཟེར་ནོག་པ་ལེ། ད་འབྱུང་བ་བཞི་ཡང་ནི་ནམ་མཁའི་ཁམས་ལ་དེ་ནི་ང་ཏང་ནམ་མཁའི་ཁམས་པོ་རྣམ་པར་དག་སྟེ་ལེ། ང་ཏང་རྣམ་པར་དག་ཟེར་ན་བི་ཤུད་ཧ་ལ་ལེ་བི་ཤུད། མ་ནི་ཁོ་རང་ཅང་དེ་ན་ང་དེ་ནི་སྐྱོན་གྱི་དྲི་མ་མ་གོས་མཁན་བི་ཤུད། ནམ་མཁའི་ཁམས་པོ་སྐྱོན་གྱི་དྲི་མ་མ་གོས་མཁན་པའི་དེ་ནི་རྣམ་པར་དག་པའི་དེ་ནི་ས་ཕྱོགས་ཐམས་ཅད་འོ་རྣམ་པར་དག་མཁན་པའི་བཞག་སྟེ་ས་ཕྱོགས་ཚང་མ་ སའི་ཕྱོགས་ཚང་མ་འོད་མཐིང་ཀ་ཧ་ལ་ལེ། མཐིང་ཀ་ཟེར་ན་ད་ཙ་པིག་ཞིག་ང་ཏང་བླུ་ཡིཤ་ཟེར་ཅེས་མེད་ན་ནི་ནི་ལ་ཧ་ལ་ང་ཏང་མཐིང་ཀ་ཧ་ལ་ལེ། དེ་ནས་འོ་དོ་ཤར་ཏེ་ང་ཏང་དེ་མཐོང་སྣང་ཚང་མ་དུག་ཞིག་ཤར་རེད་ཀྱག། ཤར་ན་དེ་ནས་གཞུང་ནས་དབུས་སུ་དེ་ནས་ནོར་བུ་རིན་པོ་ཆེ་ལྔ་ལ་གྲུབ་པའི། ད་ནོར་བུ་རིན་པོ་ཆེ་ལྔ་ཧ་ལ་ལེ་གྲུབ་པའི། དེ་ནས་ནོར་བུ་རིན་པོ་ཆེ་སྣ་ལྔ་སྣ་ལྔ་གྲུབ་ཀ་ནས་དེ་ནས་འོག་མིན་སྟུག་པོ་བཀོད་པའི་ཞིང་ཁམས་ནས། འོ་ད་འོག་མིན་སྟུག་པོ་བཀོད་པའི་ཨ་ཀ་ནིཤ་ཀ་བི་ལེམ་ཟེར་ནོག་པ་ལེ། ད་འོག་མིན་སྟུག་པོ་བཀོད་པའི་ཞིང་ཁམས་ནས་དེ་ནས་བཅོམ་ལྡན་རྣམ་པར་སྣང་མཛད་སྐུ་མདོག་དཀར་པོ་ཧ་ལ་ལེ། དེ་ནས་ཟླ་བའི་འོད་འབུམ་པ་ཟླ་བ་འབུམ་ང་ཏང་ཟ་ལག་ཅིག་གི་དེ་ནས་ང་ཏང་མུན་ཟླ་བ་ཅན་དེ་འོད་ཙོགས་སེ་དེ་ནས་འཁྱུད་པ་ལྟ་བུ། དེ་ནས་ཕྱག་གཡས་པ་ང་ཏང་གསེར་གྱི་འཁོར་ལོ་རྩིབས་བརྒྱད་པ། གསེར་གྱི་འཁོར་ལོ་ཀིར་ཀིར་དེ་ནས་རྩིབས་བརྒྱད་ཟེར་ན་དེ་ན་ང་ཏང་སྤོག་ཞུ་ཅན་པ་རྩིབས་མ་ཟེར་ཏེ་རྩིབས་བརྒྱད་པ་དང་དེ་ནས་ཕྱག་གཡོན་དུ་དངུལ་དཀར་གྱི་དེ་ནས་དྲིལ་བུ་བསྣམས་ཏེ་དངུལ་དཀར་པོའི་དྲིལ་བུ་བསྣམས་ཏེ། དེ་ནས་བཞུགས་ཤེས་པའང་དེ་ནས་སེང་གེའི་ཁྲི་སི་ཀ་བཞུགས་ཏེ་ཧ་ལ། སེང་གེའི་ཁྲི་སི་ཀ་བཞུགས་ཏེ་དེ་ནས་ཡུམ་དབྱིངས་ཕྱུག་མ། དེ་ནས་ཨ་ལེ་ཡུམ་ནམ་མཁའི་དབྱིངས་ཕྱུག་མ། དེ་ནས་སྐུ་མདོག་མཐིང་ཀ་ཞུ་ནོག། ད་དབྱིངས་ཕྱུག་ཡུམ་ནམ་མཁའི་དབྱིངས་ཕྱུག་མ་ཞུས་ཏེ་ཀ་བོ་དེ་ནས་ང་ཏང་སྐུ་མདོག་ཙོགས་པོ་ཀ་ཟུག་ཞིག་ཡོད་ཀྱག་ཟེར་ན་སྐུ་མདོག་ཙོགས་པོ་དེ་ནས་ང་ཏང་པད་ད་ཡུམ་དབྱིངས་ཕྱུག་མ་དེ་ནས་སྐུ་མདོག་ཀ་ཟུག་ཞིག་ཡོད་ཀྱག་ཟེར་ན་སྐུ་མདོག་དེ་ནས་ང་ཏང་དག་ས་ཅི་ཞུ་ཆོག་མཐིང་ཀ་ཙོགས་ཤིག་ད་ལེ་གནམ་མི་མདོག་ཙོགས་ནམ་མཁའི་མདོག་ཙོགས་ཤིག། དེ་ནས་ཞལ་མཉམ་པོ་སྦྱར་ར་མཛད་དེ་ཧ་ལ་ལེ་ཞལ་སྦྱར་ར་མཛད་དེ་ཐབས་དང་ཤེས་རབ་ཀྱི་རང་བཞིན་ལ་ཞལ་སྦྱར་ར་མཛད་དེ། འོ་ད་ནང་གི་དེ་ནས་ང་ཏང་ནང་གི་ཧ་ལ་དེ་སྟེང་ནས་ནང་དེ་ནས་རང་གི་ཅི་ཞུ་ནོག་ཟེར་ན་རེ་ཞིག་རྣམ་པར་ཤེས་པའི་ཕུང་པོ། ང་ཏང་རྣམ་པར་ཤེས་པའི་ཕུང་པོའི་གནས་སུ་དག་པ་ཧ་ལ། འོ་ད་རྣམ་པར་ཤེས་པའི་ཕུང་པོའི་གནས་སུ་དག་པ་ཆོས་དབྱིངས་ཡེ་ཤེས། འོ་ལེ། རྣམ་པར་ཤེས་པ་ཞུ་མཁན་པོ་ཕུང་པོ་ལྔ་ནོག་པ། ཕུང་པོ་ལྔ་ཡང་ནས་དེ་ནས་རྣམ་པར་ཤེས་པའི་ཕུང་པོའི་གནས་སུ་དག་པ། དེ་ནས་ང་ཏང་ཆོས་དབྱིངས་ཀ་བ་ང་ཏང་ཁོང་ནས་རྣམ་པར་ཤེས་པ་བོའི་ཕུང་པོའི་དེ་ནས་གནས་སུ་དག་པ་བོའི་དེ་ནས་ཚབ་ལ་ད་ན་བདག་སྐྱོད་ད་ཅིག་མེད་མཁན་སྐྱོད་ད་ཅིག་ནང་འོ་ད་རྣམ་ཤེས་པོ་ཡང་ང་ཏང་ཉོན་མོངས་ཅིག་ཡིན་ནོག་ཨ་ལེ། འོ་དེ་རྣམ་པར་ཤེས་པའི་ཕུང་པོ་གནས་སུ་དག་པ་དེ་ནས་ཆོས་དབྱིངས་ལྟེ་བའི་ཚབ་ལ་དེ་ནས་ཆོས་དབྱིངས་ཡེ་ཤེས་ཀྱི་འོད་ལམ་ཟེར་ནོག། ད་ཆོས་དབྱིངས་ཡེ་ཤེས་ཟེར་ན་ང་ཏང་དྷརྨ་དྷཱ་ཏུ། ཆོས་དབྱིངས་ཡེ་ཤེས་ཞུ་མཁན་པོ་དེ་ནས་དྷརྨ་དྷཱ་ཏུ་ཨ་ལེ་དྷརྨ་དྷཱ་ཏུ་དེ་ནས་ཛྙཱ་ནམ་ཟེར་ཏེ་ཛྙཱ་ན་ཡིན་ནོག་ཨ་ལ་ལེ། ཆོས་དབྱིངས་ཡེ་ཤེས་དེ་ནས་ང་དག་ས་ང་ཏང་ཅི་ཞུ་ཀྱག་ཟེར་ན། དེ་ནས་མ་ནས་མཐིང་ཀ་དེ་ནས་བཀྲག་དང་ལྡན་པ་ཅིག་དེ་ནས་སངས་རྒྱས་རྣམ་པར་སྣང་མཛད་ཀྱི་ཐུགས་ཀ་ནས་དེ་ནས་ང་ཏང་འཆར་ཏེ་ཡོང་ནོག་ཟེར་ནོག། འོ་ད་དེ་ནང་མཉམ་པོ་དེ་ནས་ང་རྒྱལ་གྱི་ཧ་ལ་ནི་ང་རྒྱལ་ལས་དེ་ནས་དབང་གིས་ལྷ་ཡི་འོད་དཀར་པོ་ཞིག་ཧ་ལ། དེ་བོ་ཞུ་བ་མི་རུ་ང་ཏང་ང་རྒྱལ་དབང་གིས་ལྷ་ཡི་གནས་སུ་སྐྱེས་མོལ་ཏེ་ང་རྒྱལ་དེ་ནས་ཉོན་མོངས་པ་ང་རྒྱལ་ཡི་དེ་ནས་དབང་གིས་དེ་ནས་ལྷ་ཡི་འོད་དེ་ནས་ལམ་དཀར་པོ་དེ་ནས་བཀྲག་མེད་པ་ཞིག། ད་རེས་རྣམ་པར་སྣང་མཛད་ཀྱི་འོད་པོ་པད་འཚེར་བ་བཀྲག་ལ་འཚེར་བ་པད་དེ་ནས་ང་ཏང་མིག་གི་ནང་ཨི་ཟུག་ག་མ་ནས་འོད་པ་ལྟ་ཅིག་ན་མིག་གི་ནང་མ་ནས་ཟུག་ཅེས་ཧ་ལ་ལེ་མ་ནས་ལྟ་མི་ཉན་ཅེས་ཞིག། ད་དེ་དང་མཉམ་པོ་དེ་ནས་ལྷ་ཡི་འོད་དཀར་པོ་བོ་འོ་ལེ་ང་རྒྱལ་ལས་དབང་གིས་དེ་ནས་ལྷ་ཡི་འོད་དཀར་པོ་བོ་བཀྲག་མེད་མཁན་ཅིག་མ་ནས་ང་ཏང་ཐིབ་ཐིབ་ཅིག་དེ་ནས་རང་ལ་འཆར་ཏེ་ཡོང་ང་ནོག་མོལ་ལ་ནོག་ཧ་ལ་ལེ། འོ་ད་དེ་དུས་སུ་དེ་ནས་ལྷ་ཡི་འོད་དཀར་པོ་དེ་བ་ང་ཏང་མ་ཆགས་མོལ་ལ་ནོག། ཆགས་ན་ཅི་ཡོད་ཀྱག་ཟེར་ན་ད་ད་རེས་ང་ཏང་རྒྱལ་བ་རྣམ་པར་སྣང་མཛད་དེ་འོད་པད་དེ་དྭངས་ཤན་པོ་ང་ཏང་ཆགས་ང་ཏང་དེ་བས་ན་ང་མིག་ག་པད་ཟུག་ན་ང་ཏང་ནག་མིག་ག་མ་ནས་ལྟ་མི་ཉན་ཅེས་སི་མ་ནས་ང་ཏང་མིག་ག་ཟུག་ཀ་ནས་དེ་འོད་པའི་ནང་ང་ཏང་སྐྱོད་དགོས་སེད་ཀྱག་པ། འོ་ད་ང་ཏང་ལས་ཀྱི་དབང་གིས་ལས་རྒྱལ་ལ་མ་བསགས་མཁན་པའི་བཞག་སྟེ་ལྷ་ཡི་འོད་དཀར་པོ་ཡིན་ན་ང་ཏང་བཞུགས་སྙིང་འདོད་ཀྱག། བཞུགས་སྙིང་འདོད་ན་དེ་ནས་ཅི་བྱེད་ཀྱག་ཟེར་ན་དེ་ནས་ལྷ་ཡི་དེ་ནས་ལོངས་སྤྱོད་ལ་དེ་ནས་ལོངས་སྤྱོད་དང་ང་ཏང་དེ་ནས་མ་ལོངས་སྤྱོད་ཆེན་མོ་ཡོད་ཀྱག་པ་ཧ་ལ། དེ་ནས་ལྷ་མ་ནས་ཚེ་ལོ་མ་མང་པོ་ཞིག་ཐུབ་ཡོད་ཀྱག་པ། ཡིན་ནའང་ཆོས་སྤྱོད་ཅེས་སི་རང་དབང་མེད་པ་སང་དེ་བའང་དེ་ནས་མི་ཁོམ་པའི་གནས་བརྒྱད་ཅིག་ཡིན་ནོག་མོལ་ལ་ནོག། ད་མི་ཁོམ་པ་ཟེར་ན་ང་ཏང་ཁོམ་རྒྱུ་མེད་མཁན་ནི་ཡང་གནས་ཅིག་ཅིག་ཡིན་ནོག་མོལ་ཏེ་ནོག། ག་ཟུག་ཨ་དཔེར་ན་ང་ཏང་དམྱལ་བ་ཡི་དྭགས་དུད་འགྲོ་དང་ཀླ་ཀློ་ཚེ་རིང་ལྷ་དང་ནི་ལོག་ལྟ་སངས་རྒྱས་ཀྱི་ལྐུགས་པ་འདི་དག་མི་ཁོམ་བརྒྱད་ཟེར་ཏེ་འོ་ཡི་བརྒྱད་པའི་ནང་སྐྱེས་ན་ང་ཏང་མི་ཁོམ་པའི་གནས་བརྒྱད་ཡིན་ནོག། ང་ཏང་ཆོས་སྤྱོད་ཅེས་སི་མ་ དེ་ཙམ་དེ་ནས་སངས་རྒྱས་གོ་འཕང་ལ་ཆོས་སྒྲུབ་ཅེས་སི་དེ་ནས་རང་དབང་མེད་ཀྱག་འཁོར་བ་ཡིན་ནོག། ཡང་ཡིན་ན་དེ་ནས་མ་ཆ་མོལ་ཏེ་ནོག། འོ་དེ་གསུང་བ་དག་ལ་དེ་ནས་ལྷའི་དེ་ནས་འོད་དཀར་པོ་བཀྲག་མེད་དེ་ནས་འོད་ལམ་དེ་བོ་ལ་མ་ཆགས་པ་དེ་ནས་རང་ངི་དེ་ནས་བླ་མ་བཅོམ་ལྡན་འདས་རྣམ་པར་སྣང་མཛད་དང་ཨིས་དེ་ན་ང་ཏང་མ་ཆགས་ན་འོ་ད་ད་རེས་བཅོམ་ལྡན་རྣམ་པར་སྣང་མཛད་ད་རང་གི་དེ་ནས་དྲིན་ཅན་རྩ་བའི་བླ་མ་ཞུ་ནང་དེ་ནས་བཅོམ་ལྡན་རྣམ་པར་སྣང་མཛད་ཀྱི་སྐུ་རང་དེ་ནས་མ་ནས་སྐུ་བོ་དེ་ནས་གཉིས་སུ་མེད་པ་རང་དང་གཉིས་སུ་མེད་པ་གཉིས་སུ་མེད་ན་རང་ན་དཔེ་མི་ཉན་ཅེས། དེ་ནས་དབྱེར་མེད་དུ་ང་ཏང་ཡིད་དེ་ན་དྲན་ན་དེ་ནས་ང་ཏང་འོག་མིན་སྟུག་པོ་བཀོད་པའི་ཞིང་ཁམས་སུ་དེ་ནས་དེ་ན་མར་ལ་དེ་ནས་ཁྲིད་ད་མཛད་དེ་དེ་ནས་ང་ཏང་གསོལ་བ་སྨོན་ལམ་ཨི་ཟུག་བཏབ་པ་ནོག་ཧེ་མོལ་ཏེ་ནོག། ད་བཅོམ་ལྡན་རྣམ་པར་སྣང་མཛད་ཀྱི་ཞིང་ཁམས་དེ་ནས་འོག་མིན་སྟུག་པོ་བཀོད་པའི་ཞིང་ཁམས་ང་ཏང་ཁྱེད་སྐྱལ་ལ་མཛད་དེ་ནོག་མོལ་ཏེ་ནོག། དཔེར་ན་ཀྱེ་མ་གཏི་མུག་དྲག་པོ་འཁོར་བར་འཁྱམས་པའི་ཚེ། ཆོས་དབྱིངས་ཡེ་ཤེས་གསལ་བའི་འོད་ལམ་ལ། བཅོམ་ལྡན་རྣམ་པར་སྣང་མཛད་ལམ་སྣ་དྲོངས། ཡུམ་མཆོག་དབྱིངས་ཕྱུག་མ་ཡིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་མོལ་ཏེ། དེ་ལྟར་དེ་ནས་བར་དོའི་སྐབས་འོ་ད་ཨི་ལྷ་ཚོགས་ཐམས་ཅད་ནང་དེ་ནས་རང་སྣང་ཡིན་པ་ངོ་ཤེས་དགོས་ས་ནོག་ད་ཧ་ལ་ལེ། དེ་ནས་རྣམ་པར་སྣང་མཛད་ཞུ་མཁན་པོ་དེ་ནས་པ་ཡང་མ་ནི་པ་ཕི་ལོག་ནི་མེད་ཀྱག། རང་ངི་སྣང་བ་རང་ངི་མ་དག་པ་སང་ང་ཏང་ལྷའི་ནང་ང་རང་ང་དག་ཆ་ཅིག་ནང་རང་ངི་དེ་ནི་ང་ཏང་སྣང་བ་ཙོགས་པོ་ཚང་མ་ང་ཏང་པ་ཐེ་ཚོམ་དང་ཆགས་ཏེ་དེ་བ་ང་ཏང་ཨིང་ལིཤ་ཡ་ཞུ་ན་ཀོན་ཕིའུས་ཙོགས་སྐྱོད་དེ་རང་ངི་སྣང་བ་བ་རང་ངི་རང་སྣང་པོ་ཀོན་ཕིའུས་སྐྱོད་དེ་འོ་ད་འོ་དེ་བོ་ཚང་མ་དེ་ནི་ངོ་ཤེས་དགོས་ཤེས་པོ་མ་ཁག་ཅན་ཡིན་ནོག་མོལ་ཏེ་ནོག་ཧ་ལ་ལེ། ངོ་ཤེས་ཤེས་སི་ཕི་ཡ་དེ་ནི་ང་ཏང་དག་ས་ཚེ་འདི་ཀ་དེ་ནི་རྣམ་པར་སྣང་མཛད་ཀྱི་སྐུ་དང་དེ་ནི་རྣམ་པར་སྣང་མཛད་དེ་དེ་ནི་ང་ཏང་རྒྱན་དང་ཆ་ལུགས་དང་དེ་ནི་རྣམ་པར་སྣང་མཛད་དེ་ཕྱག་མཚན་དང་དེ་ཚང་མ་དེ་ནི་རྣམ་པར་སྣང་མཛད་ཀྱི་དེ་ནི་དག་ས་ང་ཏང་སྨོན་ལམ་ཡོད་དེ་ནོག། འོ་ད་རྣམ་པར་སྣང་མཛད་ལ་དེ་ནི་ང་ཏང་སྨོན་ལམ་བཏབ་པ་མཛད་དེ་དེ་ནི་རྩེ་གཅིག་ཏུ་ང་ཏང་གསོལ་བ་སྨོན་ལམ་བཏབ་ན་འོ་ད་ཐོ་རེ་བར་དོ་འཇིགས་པའི་འཕྲང་དུ་དེ་ནི་སྐྱེལ་མ་མཛད་ད་ལ་དེ་ནི་བསུས་ཏེ་སྐྱོད་དེ་དེ་ནི་ང་ཏང་འོག་མིན་སྟུག་པོ་བཀོད་པའི་ཞིང་ཁམས་མ་དེ་ནི་སྐྱེ་བ་ལེན་ཅེས་སི་དེ་ནི་བདེན་པའི་དེ་སྨོན་ལམ་དེ་ནི་རྩེ་གཅིག་ག་ང་ཏང་བཏབ་ན་དེ་ནི་སངས་རྒྱས་རྣམ་པར་སྣང་མཛད་དེ་ཐུགས་ཀ་ནས་འཇའ་འོད་སངས་རྒྱས་རྣམ་པར་སྣང་མཛད་དེ་ད་རེ་ཟེར་ཅིག་མེད་ད་དེ་ཟེར་རེ་འཇའ་འོད་པའི་ནང་ཐིམ་སྟེ་དེ་ནི་ང་ཏང་དབུས་ཕྱོགས་སྟུག་པོ་བཀོད་པའི་ཞིང་ཁམས་མེད་ན་དེ་ནི་ལོངས་སྤྱོད་རྫོགས་པའི་ངོར་དེ་ནི་ང་ཏང་སངས་རྒྱས་ཤེས་ཡིན་ནོག་ཧེ་མོལ་ཏེ་ད་འོ་ཟུག་གསུང་ང་མཛད་དེ་ནོག། སྐྱོད་པ་སང་འོ་ད་ཡུལ་བསམ་གཏན་གྱི་ཞག་དང་པོའི་ཞག་ག་དེ་ནི་ང་ཏང་དབུས་ཕྱོགས་སྟུག་པོ་བཀོད་པའི་ཞིང་ཁམས་ནས་སངས་རྒྱས་རྣམ་པར་སྣང་མཛད་དང་ཡུམ་དབྱིངས་ཕྱུག་མ་གཉིས་ཀ་དེ་ནི་ཕེབས་ས་མཛད་དེ་ང་ཏང་འོ་ད་ད་རེ་ཆོས་ཉིད་འོད་གསལ་གྱི་བར་དོ་ཡང་ནས་གྲོལ་ཏེ་ན་ད་བསམ་གཏན་གྱི་ཞག་དང་པོའི་ཞག་ག་དེའོ་ང་ཏང་ཅི་ཡ་ཆེད་ཀྱག། ད་ཡང་མ་གྲོལ་ན་ཅི་ཡོད་ཀྱག། གྲོལ་ན་ད་ང་ཏང་འོག་མིན་སྟུག་པོ་བཀོད་པའི་ཞིང་ཁམས་མ་ང་ཏང་སྐྱེ་བ་ལེན་ཆོག་པ་ད་དེའོ་མ་ནི་བདེན་པའི་མ་དཀགས་པོ་ཞིག་ཡིན་ཀྱག། མ་ནི་པ་ང་ཏང་སྒོམ་ཉམས་ལེན་དེ་ནི་དགེ་བ་དགེ་སྦྱོར་ཚད་དང་ལྡན་མཁན་ཅིག་མཛད་དེ་དེ་ནི་སྐུ་ཡི་ངོ་སྤྲོད་དང་ཚེ་འདི་ཀ་དེ་ནི་བདེན་པའི་ང་ཏང་ད་མ་དེ་ནི་དགེ་བའི་ཕྱོགས་ཀ་ཐུགས་བསམ་གསལ་ཏེ་དེ་ནི་ཙམ་ཙམ་ཉན་ནང་དེ་ནི་བཟང་པོའི་བྱ་བ་འབད་དེ་ཧ་ལ་ལྟོས་མཛད་དེ་དེ་ནི་འོ་དེ་ལྷ་གུན་ནི་ངོ་སྤྲོད་ཚང་མ་ཧ་གོ་སྟེ་དེ་ནི་པ་སྦྱང་ང་མཛད་དེ་ང་ཏང་སེམས་མི་ཀ་སྦྱང་ང་མཛད་དེ་སེམས་ཁྲིད་དང་དེ་ཚང་མ་ཞུས་ན་འོ་ད་དེ་ནི་བདེན་པའི་བར་དོ་རུ་དེ་ཟུག་ང་ཏང་དེ་ནི་བསམ་གཏན་ནི་ཞག་དང་པོའི་ཞག་ཨང་དེ་ཟུག་ང་ཏང་ལོངས་སྤྱོད་རྫོགས་པའི་སྐུར་སངས་རྒྱས་ཤེས་སི་དེ་ནི་ང་ཏང་ཐབས་ལམ་ཙོགས་པོ་ཡོད་དེ་ནོག་ཧ་ལ་ལེ། ཡིན་ན་ཡང་ད་དེ་བོ་དེ་ནི་མ་དཀགས་པོ་སྐྱོད་དེ་ཀྱག་པ། ད་བདེན་པའི་སྒྲོལ་དཀར་ནང་མང་པོ་ཡོད་ཀྱག། དེ་ནི་མ་ནི་མང་ཆེ་བོ་དེ་ནི་མ་ད་ང་ཏང་ཙོགས་སེ་དེ་ནི་མ་ད་ལ་ང་ལོང་ངེ་དེ་ནི་འཁོར་བ་འཁྱམས་མི་འདུག་མཁན་ཚང་མ་ད་མ་དཀགས་པོ་ཡིན་ཀྱག་པ། ཡིན་ནང་དཀགས་པོ་ཡིན་ཟེར་ཅེས་པོ་ད་ཡང་ང་ཏང་མ་ད་ཅི་ག་མེད་དེ་ནོག་གོ་ན་ཁོ་མཛད་མཁན་ཅིག་ཕི་ཡ་དེ་ཚང་མ་དེ་ནི་བདེན་པའི་སངས་རྒྱས་ཀྱི་འོ་དེ་རྣམ་པར་སྣང་མཛད་ཀྱི་སྐུར་ངོར་དེ་ནི་ང་ཏང་སངས་རྒྱས་ཤིག་སྟུག་པོ་བཀོད་པའི་ཞིང་ཁམས་མ་ང་ཏང་སྐྱོད་ཉན་ཅེས་སང་ཐེ་ཚོམ་མེད་དེ་ནོག། སྐྱོད་པ་སང་འོ་ཡི་བོ་ནོག་ལེ། དེ་ནི་ང་ཏང་ཞག་དང་པོ་ཞག་པ་དེ་ནི་དག་ས་ཆོས་དབྱིངས་འོད་གསལ་དེ་ལས་ང་ཏང་ཆོས་ཉིད་འོད་གསལ་གྱི་བར་དོའི་ནང་ནས་དེ་ནི་དག་ས་ང་ཏང་ཞི་བའི་ལྷ་ཚོགས་དང་མཇལ་ཅེས་སི་དང་པོ་ཡིན་མོལ་ལ་ནོག་ད་ལེ། ད་དེ་གཞན་ཀུན་ང་ཏང་དེ་ནི་སྟིང་ནས་ཀུ་ལེ་ཀུ་ལེ་ཞུ་ཅེས་ཅོ་ཡིན། འཇུ་ལེ།